ສິງສີ່ຂວດ ນ້ຳແຂງສັກ 10 ບາດ. ຈ້າ ພີ່ນ້ອງເອີຍເນາະ ມາເຈີກັນກະດື່ມນິດໜ້ອຍເນາະ. ບໍ່ໄດ້ເຈີກັນຈັກເທື່ອ. ແມ່ນ ເຫັນແຕ່ໃນເຟສບຸກ ແລ້ວກະຊ່ອງຢູທູບເນາະ. ຊ່ອງກໍບໍ່ຄ່ອຍໄດ້ລົງປານໃດ ມີເວລາໄປ. ຊ່ອງອ້າຍງານເຮັດບໍ່? ເຮັດ. ໂອ້ ມີເວລາໄປ. ມັນຕ້ອງມີເວລາ ແລ້ວກໍຕ້ອງນັ້ນເດ້ ເອົາໃຈໃສ່. ຜົມກໍຄືກັນ ຜົມກໍບໍ່ໄດ້ຄ່ອຍນັ້ນເດ້ ບໍ່ໄດ້ຄ່ອຍຖ່າຍລົງ ມີແຕ່ຕິດຕາມຕູ້ສິດ ເອົາລົງແລ້ວກໍຕິດຕາມໄປຊັ້ນແຫຼະ ກັບນ້ອງມະນາວ. ນ້ຳແຂງ 10 ບາດ. ມັນມາມື້ເຊົ້າ ມື້ວານນີ້ບໍ່ ມື້ວານ. ໃຜ? ຢູທູບນີ້ແຫຼະ. ເອົາ ມັນລັນມາວ່າເຮົາຕິດຕາມຈັກຊ່ອງ ຈັກຊ່ອງ. ໂອ້ ມັນຊິເດ້ງຂຶ້ນແມ່ນບໍ່? ມັນຂຶ້ນມາເລີຍ. ມັນຊິບອກໃຫ້ເລີຍເນາະ. ເປັນຈັກບາດຄັບນີ້? ເທົ່າໃດພີ່? 250. 250. ງ່ວງໆ ພີ່ນ້ອງເອີຍ ຕາຊິຫຼັບ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານເດີເນາະ. ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີມາພໍ້ກັນມື້ນີ້ວັນທີ 6 ພີ່ນ້ອງເອີຍ ເປັນວັນອາທິດເນາະ ເປັນວັນພັກຜ່ອນຂອງຫຼາຍໆຄົນທີ່ທຳການທຳງານສູ້ຊີວິດ ພີ່ນ້ອງເອີຍເນາະ. ເອົາ ພີ່ນ້ອງ ມື້ນີ້ຕູ້ຄຳຊິພາໄປໃສເນາະ ຕູ້ຄຳກໍບໍ່ຮູ້ຄືກັນ ພີ່ນ້ອງເອີຍເນາະ. ມີແນວມາເວົ້າມາເລົ່າມານັ່ງຄຸຍກັນມື້ນີ້ ພີ່ນ້ອງເອີຍເນາະ. ກະເຮັດວຽກຊັກເສື້ອຜົ້ງເສື້ອຜ້າຫາກແລ້ວ ພີ່ນ້ອງເອີຍເນາະ ກະບໍ່ໄດ້ຄິດວ່າອ້າຍເພິ່ນຊິມາ ພີ່ນ້ອງເອີຍເນາະ. ກະຄື FC ຫັ້ນແຫຼະເນາະ ລາວກໍໄດ້ຕິດຕາມ ລາວກໍຮູ້ຈັກເບິດຢູທູບເບີບ້ານໂຄກໃຫຍ່ເນາະ ລາວກໍຕິດຕາມທຸກຄົນລາວວ່າເນາະ. ລາວກໍຕິດຕາມຕູ້ຄຳ ລາວກໍສົ່ງກຳລັງໃຈໃຫ້ຕູ້ຄຳຕະຫຼອດ ພີ່ນ້ອງເອີຍເນາະ. ແລະ ມື້ນີ້ກໍຄືຊິຮອດມື້ດີເນາະ ມື້ສັນວັນງາມ ບຸນນຳພາ ບຸນວາສະໜານຳໃຫ້ມາເຈີມາພໍ້ກັນ ພີ່ນ້ອງເອີຍ. ແລະ ມື້ນີ້ເພິ່ນກໍໄດ້ເດີນທາງມາຫຼິ້ນນຳຕູ້ຄຳ ພີ່ນ້ອງ. ກະມາແບບເຊີໄພແຮງອີ່ຫຼີເນາະ ບໍ່ໄດ້ນັດໝາຍເລີຍ ພີ່ນ້ອງເອີຍເນາະ. ທັກມາບາດດຽວວ່າຊິຮອດແລ້ວເດີ ລາວວ່າ. ຕອນນີ້ລາວກໍຂີ່ລົດໄຟຟ້າ ຫຼືວ່ານັ່ງລົດໄຟຟ້າມາລົງທີ່ສະຖານີບາງພັດນັ້ນເອງ ພີ່ນ້ອງເອີຍເນາະ. ຊຶ່ງທັກແຊັດມາ ຕູ້ຄຳກະຊິອອກໄປຮັບລາວ ຕູ້ຄຳກະຈະຖ່າຍບັນຍາກາດໃຫ້ເບິ່ງເລີຍເນາະ ວ່າເປັນໃຜ. ຕູ້ຄຳກະຕິດຕາມ ແລ້ວກະແອັດເຟສເພື່ອນກັນ ກະຕິດຕາມມາຕັ້ງແຕ່ດົນນັ້ນແຫຼະ ແຕ່ກະຍັງບໍ່ໄດ້ພໍ້ຕົວຈິງ. ກະຄຸຍກັນ ລາວກໍວ່າຊິມາຫຼິ້ນນຳ ຕູ້ຄຳກໍຖືໂອກາດນີ້ຖ່າຍບັນຍາກາດ ຖ່າຍການເວົ້າການຄຸຍການຈາ ການນັ່ງລົມກັນ ວ່າເປັນຈັ່ງໃດ ຄວາມຮັກແພງແບ່ງປັນ ແລະ ຄວາມເປັນລາວເປັນໄທເນີ້ຍ ມັນແຕກຕ່າງກັນຈັ່ງໃດເນາະ. ຊຶ່ງຕູ້ຄຳວ່າມັນບໍ່ແຕກຕ່າງກັນຫຼອກ ພີ່ນ້ອງເນາະ ພຽງແຄ່ວ່ານິດດຽວ ແຕກຕ່າງກັນນິດດຽວ. ນິດດຽວແນວໃດເນາະ? ໄທເນີ້ຍຈະຫຼິ້ນອ່ອນ ພີ່ນ້ອງເອີຍເນາະ ແຕ່ລາວເນີ້ຍຈະຫຼິ້ນແຂງ ບາງຄົນນີ້ຈະແຂງເລີຍ ມັນກໍທຳໃຫ້ເວົ້າບໍ່ຊັດແດ່ເນາະ. ລໍເຮືອ ລໍເຮືອ ຕ້ອງເປັນລໍເຮືອເນາະ ລໍລິງ ລໍເຮືອຕ້ອງກະດົກລີ້ນ ແຕ່ວ່າລາວເນີ້ຍຈະຫຼິ້ນແຂງໜ້ອຍໜຶ່ງ ແຕ່ວ່າໄທເນີ້ຍຈະຫຼິ້ນອ່ອນ ພີ່ນ້ອງເອີຍ. ແຕ່ວ່າເວົ້າພາສາລາວເນີ້ຍຮູ້ເບິດເນາະ ຖ້າວ່າຈະເວົ້າພາສາກາງນີ້ຄືພາສາໄທ ຖ້າເວົ້າພາສາອັງກິດ ຕູ້ຄຳກໍເວົ້າໄດ້ ພີ່ນ້ອງເອີຍເນາະ. ໂອເຄ my name is ແລ້ວກໍ hello ອີ່ຫຍັງພີ່ນ້ອງ where ອີ່ຫຍັງ ໄດ້ສ່ຳນີ້ແຫຼະ ພີ່ນ້ອງເອີຍເນາະ ແຄ່ນີ້. ແຕ່ຖ້າວ່າພາສາກາງຄືພາສາໄທ ພີ່ນ້ອງເອີຍເນາະ. ເອົາເປັນວ່າດຽວຕູ້ຄຳຈະອອກໄປຮັບເອົາອ້າຍເພິ່ນເນາະ ກະມານັ່ງຫຼິ້ນຢູ່ຫ້ອງນີ້ແຫຼະ ພີ່ນ້ອງເອີຍເນາະ. ກະຊິແຄບແດ່ຫ້ອງ ກະບໍ່ເປັນຫຍັງເນາະ. ດຽວຄຸຍອ້າຍເພິ່ນກ່ອນເນາະ. ຕອນນີ້ຍ່າງມາຮອດໃສແລ້ວຄັບ? ໂອເຄ ພີ່ນ້ອງ ດຽວຕູ້ຄຳຈະອອກໄປຮັບເພິ່ນເນາະ ເພິ່ນກຳລັງມາ. ເປັນຈັ່ງໃດກະຝາກພໍ່ແມ່ພີ່ນ້ອງ FC ກົດໄລ ກົດແຊ ກົດຕິດຕາມ ກົດ Subscribe ໃຫ້ຕູ້ຄຳແດ່ ພີ່ນ້ອງເອີຍເນາະ. ແລະ ທີ່ສຳຄັນກະບໍ່ກົດຂ້າມໂຄສະນາ ພີ່ນ້ອງເອີຍເນາະ. ກະຕ້ອງຂໍຂອບຄຸນຂອບຄຸນຫຼາຍໆເນາະ FC ທີ່ເຂົ້າມາເບິ່ງມາຊົມ ແລະກະກ່ອນອື່ນຕ້ອງຂອບຄຸນຂອບຄຸນເນາະ ຜູ້ທີ່ ສະໜັບສະໜູນ ພີ່ນ້ອງເອີຍເນາະ. ແມ່ຕູ້ຄຳກະບໍ່ເປີດເຜີຍດອກ ພີ່ນ້ອງເອີຍເນາະ ເອົາເປັນວ່າຢູ່ງຽບໆດີທີ່ສຸດ ພີ່ນ້ອງເອີຍເນາະ. ເອົາ ເປັນຈັ່ງໃດກະໄປເບິ່ງໄປຊົມນຳກັນທາງອອກພຸ້ນແຫຼະ ພີ່ນ້ອງເອີຍ ວ່າເປັນຈັ່ງໃດເນາະ. ໄປ ຖ້າພ້ອມແລ້ວກະໄປເບິ່ງໄປຊົມນຳກັນເລີຍ. ອ້າຍເພິ່ນເປັນຜູ້ໃດ ພີ່ນ້ອງເອີຍເນາະ ບາງເທື່ອຫຼາຍຄົນກະອາດຊິຮູ້ ພີ່ນ້ອງເອີຍ. ໄປ ໄປດູກັນເລີຍ. ໂອເຄ ພີ່ນ້ອງເອີຍ ຕັດພາບອອກມາເນາະ. ປາດ ອັນນີ້ມັນກຸງເທບຕົວະນີ້ ພີ່ນ້ອງ. ພຸ້ນນະ ຕຶກເນາະ ເຫັນບໍ່ ເປັນຊອຍ. ນີ້ຄືຊອຍຈະລັນ 57/2 ນະຄັບຜົມ. ຝັ່ງນູ້ນກໍຈະເປັນຈະລັນ 57/1 ເນາະ ແຕ່ວ່າເຮົາຊິມາຖ້າອ້າຍເພິ່ນຢູ່ໜ້າທາງເນາະ ໜ້າປາກຊອຍ ໜ້າປາກຊອຍຈະລັນ 57/2. ອ້າຍເພິ່ນນະ ນັ່ງລົດໄຟຟ້າມາວ່າຊັ້ນ ພີ່ນ້ອງເນາະ ນັ່ງລົດໄຟຟ້າມາຢູ່ສະຖານີລົດໄຟຟ້າບາງພັດ ເພິ່ນວ່າ. ດຽວເພິ່ນຊິຍ່າງຍ້ອນລົງມາເນາະ. ເຮົາທັກມາບາງຢ່າງນີ້ ລາວວ່າ ປາດ ພີ່ນ້ອງ ສີແດງງາມໆວ່າ ເປີດປະທຸນໄດ້ອີກ. ໂອ້ຍ ບໍ່ມີບຸນດອກ ໄດ້ແຕ່ເຫັນນີ້ລະ. ເພິ່ນວ່າເພິ່ນຍ່າງຍ້ອນກັບລົງມາ ເພິ່ນວ່າເນາະ. ຕູ້ຄຳກໍຈະຖ່າຍບັນຍາກາດໃຫ້ເບິ່ງຕອນທ່ຽງເດ້ນີ້ ຕອນທ່ຽງ 2 ນາທີ ພີ່ນ້ອງເນາະ ຕອນທ່ຽງ 2 ນາທີ. ພຸ້ນນະ ຮ້ານແຕ່ງມໍໄຊ ເຄື່ອງແຕ່ງກໍຫຼາຍ ພີ່ນ້ອງນີ້ເນາະ ເຫັນບໍ່? ບັນຍາກາດກະດີຢູ່ເດ້ ບໍ່ຮ້ອນບໍ່ໜາວ ຮ້ອນໜ້ອຍໜຶ່ງເນາະ ແຕ່ວ່າບໍ່ຮ້ອນກໍໄດ້ ຮ້ອນຍ່າງນີ້ລະ. ເປັນຈັ່ງໃດພີ່ນ້ອງ ຖ່າຍໃຫ້ເບິ່ງປະເທດໄທ ເຫັນບໍ່? ອັນນັ້ນຄືສະພານລົດໄຟຟ້າເດ້ນັ້ນ ເທິງນະ. ດຽວເບິ່ງອ້າຍລາວກ່ອນ ມາຮອດໃສແລ້ວ. ຕອນທ່ຽງນີ້ກະຄົນບໍ່ຫຼາຍເດ້ພີ່ນ້ອງ ຖ້າວ່າຕອນເຢັນໆນີ້ ປາດ ຄົນນີ້ຊອຍນີ້ຫຼາຍເດ້. ອັນນີ້ກະເປັນມື້ວັນອາທິດເດີພີ່ນ້ອງ ຫຼາຍຄົນກະພັກຜ່ອນເນາະ. ຍ່າງອອກມານີ້ກະຈາກຫ້ອງຕູ້ຄຳອອກມານີ້ກະປະມານ 2 ນາທີ 3 ນາທີນີ້ລະ ເພາະວ່າເຮົາຄ່ອຍຍ່າງມາເດ້ ຖ້າເຮົາຍ່າງໄວກະບໍ່ຮອດດອກ. ໂອ້ ພີ່ນ້ອງເອີຍເນາະ ນຳເພິ່ນ ຄົນບ້ານດຽວກັນພີ່ນ້ອງເອີຍ FC ພາກອີສານເຮົານີ້ແຫຼະ. ແປັບໜຶ່ງເດີພີ່ນ້ອງ. ໂອເຄພີ່ນ້ອງ ຕັດພາບມາ ຕູ້ຄຳຢຸດກ້ອງໄວ້. ໂອ້ຍ ຕູ້ຄຳເຂົ້າໃຈຜິດເນາະພີ່ນ້ອງ 57/1 ນີ້ ນີ້ເດ້ ເຫັນບໍ່ນີ້ ທັບ 2 ນີ້ຊິຢູ່ພຸ້ນພີ່ນ້ອງ ທັບ 2 ແຕ່ວ່າອັນນີ້ 57 ທຳມະດານີ້ ໂຕນັ້ນເນາະ. ຕູ້ຄຳຢູ່ນີ້ຈະ 20 ປີແລ້ວເດ້ພີ່ນ້ອງ ຈຳຜິດເນາະ. ແຕ່ວ່າອ້າຍເພິ່ນມາທາງໃດວະ? ມັນຊິຢູ່ພຸ້ນຕິບໍ? ໃນອັນບາງພັດ ສີ່ແຍກຢູ່ພຸ້ນ ສີ່ແຍກບາງພັດ. ອັນນີ້ສະພານລົດໄຟຟ້າເດ້ນີ້ພີ່ນ້ອງ ນີ້ເຫັນບໍ່? ໄປລົງພຸ້ນນະ ໄປໄດ້ເຊີຍເນາະ. ເອົາ ດຽວຕູ້ຄຳກໍຈະຂໍອະນຸຍາດຢືນແຖວນີ້ເນາະ ຖ້າແຖວນີ້ ຖ້າອ້າຍເພິ່ນມາ ຈັ່ງໃດກໍຕູ້ຄຳຈະລົງກ້ອງກ່ອນ ລົງກ້ອງແລ້ວຈະຂຶ້ນໃໝ່ເດີພີ່ນ້ອງເດີ. ມາລຸ້ນວ່າອ້າຍເພິ່ນເປັນຜູ້ໃດເນາະ. ເອົາ ໂອເຄພີ່ນ້ອງ ຕັດພາບມາກະແລ້ວ ມາແລ້ວ ມາແລ້ວ ເຈີກັນແລ້ວບາດນີ້ພີ່ນ້ອງເອີຍເນາະ. ຄືໂຕ ສະບາຍດີອ້າຍ. ໂອ້ ເຈີກັນແລ້ວເນາະ ເຈີກັນແລ້ວ ເຫັນແຕ່ໃນເຟສເອີຍ. ຍ່າງມາໄກເຕີບ ເນາະ ບໍ່ ເຮົາລົງສະຖານີນີ້ເອີຍ. ໂອ້ ລົງຕົວນີ້ມັນຊິໃກ້ກວ່າເນາະ. ແມ່ນ ເພິ່ນວ່າບາງພັດ ບາງພັດຢູ່ເທິງພຸ້ນ. ໂອ້ ຂ້ອຍຕອນແລກຄິດວ່າເຈົ້າລົງຕົວນີ້ ເອັນດີເດ້ ຕົວນີ້ມັນເປັນຕະຫຼາດເອັນດີ. ອັນນີ້ມັນ ສິລິນທອນ ສິລິນທອນ. ໂອ້ ຕົວນັ້ນ ຕົວນັ້ນບາງພັດເນາະ ຕົວນັ້ນສິລິນທອນນະ ທີ່ຍ່າງກາຍມາ. ໂອ້ ສິລິນທອນ. ອັນນີ້ເດ້ ອັນນີ້ໜ້າຈະເປັນຂຸນນົນ. ແມ່ນໆ ໜ້າຈະເປັນບາງຂຸນນົນນີ້. ໂອ້ ບາງພັດຢູ່ເທິງພຸ້ນອີກ ເທິງພຸ້ນອີກ. ໂອເຄ ເອົາໄປເຂົ້າຫ້ອງຊະພີ່ນ້ອງເອີຍ ໄປນັ່ງດື່ມເຢັນໆຢູ່ຫ້ອງຈັກບາດກ່ອນເນາະ. ໄດ້ຢູ່ຕິ? ໄດ້ ໄດ້. ບໍ່ໄດ້ເຈີຕົວຈິງເນາະ. ມື້ນີ້ກໍຖືວ່າບຸນນຳມາຮອດເນາະ ບຸນວາສະໜາມາຮອດກັນແຫຼະພີ່ນ້ອງເອີຍ ມື້ນີ້ຢູ່ທ່າເຫິງເຕີບ ຍ່າງຕາກແດດອີກເນາະ. ບໍ່ວ່າ ວ່າລົງສະຖານີ ລາວ ແຕ່ມັນລົງສະຖານີໄດ້ ໃສ? ວົງເດືອນ ເພິ່ນນັ່ງອັນນັ້ນມາຕິບໍ? ນັ່ງ ແມ່ນ ນັ່ງໂບດມາ ບໍ່ໄດ້ໄກດອກ ໃກ້ໆໜຶ່ງ ເພິ່ນມາພີ່ນ້ອງ ກັນເດ ກັນເດ. ຄາໂທລິກນີ້ເປັນຂອງເປໂຕ ເປັນອັກຄະລະທູດໃຫຍ່. ອ່ະ ນີ້ແຫຼະ ຊອຍທີ່ຕູ້ຄຳຢູ່ ເອົາຈັກປ໋ອງກ່ອນ. ປ໋ອງນີ້ມັນບໍ່ຂາຍ. ໄດ້ຢູ່ຕິ ນີ້ ຖ່າຍຕິດໄດ້ຢູ່ຕິ ຄົນຫຼໍ່ນີ້ ຫົວໃຫ້ຫຼົບອີກ. ເອົາຈັກສາມຂວດເນາະ ຫຼືວ່າໃດ ສີ່ຂວດເນາະ. ເອົາສິງກັນພີ່ນ້ອງ ກິນສິງໜ້ອຍເນາະ. ສະຫວັດດີຄັບຜົມ ສິງສີ່ຂວດ ນ້ຳແຂງສັກ 10 ບາດ. ພີ່ນ້ອງເອີຍເນາະ ມາເຈີກັນກະດື່ມນິດໜ້ອຍເນາະ. ບໍ່ໄດ້ເຈີກັນຈັກເທື່ອ. ແມ່ນ ເຫັນແຕ່ໃນເຟສບຸກ ແລ້ວກະຊ່ອງຢູທູບເນາະ. ຟັງແລ້ວບໍ່ຄ່ອຍໄດ້ລົງປານໃດ ມີເວລາໄປ. ຊ່ອງອ້າຍງານເຮັດບໍ່? ເຮັດ. ໂອ້ ມີເວລາໄປ. ມັນຕ້ອງມີເວລາ ແລ້ວກໍຕ້ອງນັ້ນເດ້ ເອົາໃຈໃສ່. ຜົມກໍຄືກັນ ຜົມກໍບໍ່ໄດ້ຄ່ອຍນັ້ນເດ້ ບໍ່ໄດ້ຄ່ອຍຖ່າຍລົງ ມີແຕ່ຕິດຕາມຕູ້ສິດ ເອົາລົງແລ້ວກໍຕິດຕາມໄປຊັ້ນແຫຼະ ກັບນ້ອງມະນາວ. ນ້ຳແຂງ 10 ບາດ. ມັນມາມື້ເຊົ້າ ມື້ວານນີ້ບໍ ມື້ວານ. ໃຜ? ຢູທູບນີ້ແຫຼະ. ເອົາ ມັນລັນມາວ່າເຮົາຕິດຕາມຈັກຊ່ອງ ຈັກຊ່ອງ. ໂອ້ ມັນຊິເດ້ງຂຶ້ນແມ່ນບໍ່? ມັນຂຶ້ນມາເລີຍ. ມັນຊິບອກໃຫ້ເລີຍເນາະ. ເປັນຈັກບາດຄັບນີ້? ເທົ່າໃດພີ່? 250 250 ແປັບໜຶ່ງເດີພີ່ນ້ອງ. ຄ່ອຍມີເວລາລົງ. ເຮົາບໍ່ໄດ້ໄປໃສ. ແມ່ນ. ຕື່ນເຊົ້າມາກໍເຂົ້າງານ. ມັນກໍບໍ່ໄດ້ງ່າຍເດ້ເນາະ ເພື່ອຊິຕັດ ເພື່ອຊິ ໂອ້ຍ ມັນຮອດພັນສາມຂອງເຮົາ ເຮັດມາ 3 ປີ 4 ປີແລ້ວ. ໂອ້ ແມ່ນ ຊ່ອງນະບໍ່? ເອີ ພໍດີເລີຍຊັ້ນນະ ເວົ້າ ດຽວໄປຖ່າຍຢູ່ຫ້ອງຈັ່ງເວົ້ານຳ ວ່າຝາກຊ່ອງນຳພີ່ນ້ອງ. ນີ້ແຫຼະ ຊອຍຜົມຢູ່ກັນຢູ່ໃນນີ້ແຫຼະນີ້ ນີ້ກໍຊອຍຄົນບ້ານເຮົາຢູ່ຫຼາຍນີ້ ມີແຕ່ຄົນບ້ານເຮົາ. ນັ້ນນີ້ລູກຊາຍ ສົມລັກ ສົມລັກ ໃສ່ໃຫຍ່ບໍ່? ຍ່າງກວນຂະໜາດ. ອ່ະ ສະຫວັດດີຄັບ. ໄປໃສນີ້? ໄປຊື້ ຊື້ຫຍັງ? ໄປ ນີ້ເດ້ເນາະພີ່ນ້ອງ ກະອ້າຍເພິ່ນນີ້ກະຮູ້ຈັກຫຼາຍຄົນຢູ່ເດ້ໃນບ້ານ. ສະຫວັດດີຄັບປ້າ. ຕັ້ງແຕ່ບ່າວສີພຸ້ນນະ. ສີຫຼານເນາະ. ບໍ່ ບ່າວສີ. ອໍ ຜູ້ສີ ບ່າວສີ ສີທອງ ສີທອງທີ່ແມ່ເພິ່ນເສຍມື້ໜຶ່ງຫັ້ນເນາະ. ສີທອງກັບບ່າວຕຽງ ບ່າວຈັນຫັ້ນ. ໂອ້ ມາວົງເດືອນນີ້ ວົງເດືອນຄັບ ວົງເດືອນນີ້ຊິເປັນ ເປັນລູກຮັກເລີຍຫັ້ນນະ. ໂອ້ ລູກຮັກເລີຍເນາະ. ກັບບ່າວສີ ນະ ແຕ່ວ່າຜົມກັບວົງເດືອນນີ້ ເປັນພີ່ນ້ອງກັນ. ຄືແມ່ນແມ່ຂອງແມ່ຂອງວົງເດືອນນະ ເປັນເອື້ອຍແມ່ຜົມ ແລ້ວ ລູກພີ່ລູກນ້ອງ ເນາະ ລູກພີ່ລູກນ້ອງເນາະ. ແມ່ນ ລູກພີ່ລູກນ້ອງ ນັ້ນແຫຼະພີ່ນ້ອງເອີຍ ກັບວົງເດືອນ ລາວກໍມາຫຼິ້ນນຳຢູ່. ໄປຢູ່ມື້ນັ້ນກັບວົງເດືອນ ກັບມື້ໃດວະ ໄປຫຼິ້ນນຳລາວນະບໍ່? ເດືອນກ່ອນພຸ້ນ. ໄປແວະໜ້ອຍໜຶ່ງ. ເອົ້າ ພີ່ນ້ອງເອີຍເນາະ ດຽວເຮົາໄປເຈີກັນ ນັ່ງຄຸຍນັ່ງລົມກັນຢູ່ໃນຫ້ອງເນາະ. ນັ່ງອັນນີ້ມັນກະຄຸຍຈັ່ງຊີ້ມັນກະບໍ່ສະດວກແດ່ ແຕ່ກະໄດ້ບັນຍາກາດດີໜ້ອຍເນາະ. ໄດ້ຄວາມຮ້ອນ ໄດ້ເຫື່ອອອກ. ຍ່າງໄກເຕີບເດ້. ແມ່ນ. 10 ກວ່າຊອຍບໍ່? ໂອ້ ຫຼາຍຊອຍເຕີບເດ້. ເຈົ້າລົງອີ່ຫຍັງກໍ ເຈົ້າລົງນະ? ບາງພັດ ບາງພັດພຸ້ນເນາະ. 75 75 ພີ່ນ້ອງ ຍ່າງມາພີ້ 79 75 79 ພຸ້ນ ມັນຢູ່ເທິງພຸ້ນເດ້ພີ່ນ້ອງ. ອັນນີ້ມັນ 57 ມັນກັບກັນ. ເອົ້າ ກະປະມານນີ້ເນາະພີ່ນ້ອງເນາະ ດຽວເຈີກັນຢູ່ຫ້ອງ. ເອົ້າ ສະບາຍດີ FC ສະບາຍດີ.